ତା ଦୂତୀ ଅଛ। ଯେ ତମେ କେନ୍ ଦୂତୀ ଆଇଛ? ଯା କହିଦେବୁ ପିଲାକେ, ଗୋପପୁରର ସ୍ୱୟଂ ଦୂତୀ ଆଇଛନ୍ ବୋଲବୁ ଯା। ଏ ପିଲା। ହଁ, ହଁ। ଶିବର ଦୂତୀ ଆଇଛେ ବୋ। ହେ, ଆରେ ଉଆର ଦୂତୀ ଆଇଛେ। ଗଜା ବସିଆର କାନ୍ଟା ବତ୍ରି କିରି ଅଛେ କି ନି? କାଁ ବୋଇଲା? ଶୋଇବାର ଦୂତୀ ବୋଲଛେ ବୋ। ଶୋଇବାର ଦୂତୀ? ହଏ। ଭଲସେ ପଚରାବୁ ଯା। ଓ, କେନ୍ ଦୂତୀ ଗୋ ତମେ? ତୋର କାନ୍ ଟିକେ ଭଲସେ ନାଇଁ ଶୁଭବାର୍ କାଁ ଗୋ? କାଁ ବୋଇଲୁ ମା? ସ୍ୱୟଂ ଦୂତୀ ବୋଲବୁ ଯା। ଓ, ସ୍ୱୟଂ ଦୂତୀ। ହଁ। ମାନେ ଶୋଇବାର ଦୂତୀ। ହଁ, ତୋର ଥୁତନା ଦୂତୀ ବୋଲୁଛେ। ଓ, ସ୍ୱୟଂ ଦୂତୀ ଆଇଛନ୍। ଓଏ। ଗୋପପୁର। ଇଟା ତ ଆମକୁ ବିଶ୍ୱାସ ନି ଲାଗବାରେ ବାବୁ। କାଇଁ ବିଶ୍ୱାସ କରବ? ପିଲାରେ, ଚୁଆଁର ଭିତରେ ବେଙ୍ଗ ବୋଲୁଛେ 6 ମାସ ତାର ଟାକି। ହଁ। ଚୁଆଁର ଭିତରେ ବେଙ୍ଗ ବୋଲୁଛେ 6 ମାସ ତାର ଟାକି। ଆର୍ ଇ ଚୁଆଁରୁ ବାହାରଲେ ମୁଇଁ ଗୋଳା ମାୟା ହିମାଲୟ ପର୍ବତକେ ଦେମି ଟେକି। ଇ ଦୂତୀ ଆଇଛନ୍ ଯେ ହିମାଲୟ ପର୍ବତକେ ଟେକବାର ଲାଗି। ବାବୁରେ, କଥାଟେ ପଚରାମା ଆମେ ଦୂତୀ ଘରକେ। ପଚରା। ଏ ଶୁଣ ଶୁଣ ଦୂତୀ କାଗୋ ଦେଇନ ମନ। ଆହା। କଥା ଏକ ପଚାରେ ଗୋ କହ। ଏ ଧନ। ଶୁଣ ଶୁଣ ଦୂତୀ କାଗୋ ଦେଇନ ମନ। ଏ କଥା ଏକ ପଚାରେ ଗୋ କହ। ଏକ ଦିନେ ଦୂତୀ କୃଷ୍ଣ ରାସ କଲେ। ଏକ ଦିନେ ଦୂତୀ କୃଷ୍ଣ ରାସ କଲେ। କେଉଁ କେଉଁ ଦିନ ବାର ଥିଲା ଗୋ ହେଲେ। କେଉଁ କେଉଁ ଦିନ ବାର ଥିଲା ଗୋ ହେଲେ। କେମନ୍ତ ପ୍ରକାରେ ରାସ ଲୀଳା କରିଲ। ଏ ସଭା ମଧ୍ୟରେ ଦୂତୀ ବୁଝାଇ ଦେବ। କେମନ୍ତ ପ୍ରକାରେ ରାସ ଲୀଳା କରିଲ, ରାସ ଲୀଳା କରିଲ। ଏ ସଭା ମଧ୍ୟରେ ଦୂତୀ ବୁଝାଇ ଦେବ। କେଉଁ ମାସ କେଉଁ ଦିନ କେଉଁ ନକ୍ଷତ୍ର ରାସଲୀଳା କର ଆଗୋ ପ୍ରାଣ ମିତ, ରାସଲୀଳା କରିଥିଲ ମୋ ପ୍ରାଣ ମିତ। ଏହି ବିଷୟ ଗୋ ମତେ କହିବ ଧନ, କହିବ ଧନ। ଶୁଣିକରି ଜ୍ଞାନ ହେବ ହେ ସାଧୁ ଜ୍ଞାନ, ଶୁଣିକରି ଜ୍ଞାନ ହେବ ହେ ସାଧୁ ଜ୍ଞାନ। ଦୂତୀ ଗୋ। ୱା, ୱା। ଆଗୋ କାହିଁକି ଦୂତୀ କୃଷ୍ଣ ରାସ କଲେ? ଏ ସଭା ମଧ୍ୟରେ ବୁଝା ଅଗତ ବେଗେ। ଏ କାହିଁକି ଗୋ ଦୂତୀ କୃଷ୍ଣ ରାସ କଲେ? ଏ ସଭା ମଧ୍ୟରେ ତୁମେ ବୁଝାଅ ବେଗେ। ଏ ସଭା ମଧ୍ୟରେ ତୁମେ ବୁଝାଅ ବେଗେ। ପୁରାଣ ପ୍ରମାଣ ଦେଇ କହିବ ଧନ, କହିବ ଧନ। ଏ ଶୁଣିବାକୁ ମୋର ମନ ଗୋ ପ୍ରାଣ ଧନ, ଶୁଣିବାକୁ ମୋର ମନ ଗୋ ପ୍ରାଣ ଧନ। ଦୂତୀ ଗୋ। ୱା, ୱା। ଯଦି ତ ତୁମେ ସ୍ୱୟଂ ଦୂତୀ ଆସିଛ, ହଁ। ଗୋପପୁରେ ଆଠଟା ଦୂତୀ ଅଛନ୍, ଆଠଟା ଦୂତୀ ମଧ୍ୟରୁ ଶ୍ରେଷ୍ଠ ଦୂତୀ ହଉଛେ ସ୍ୱୟଂ ଦୂତୀ। ହଁ। ସେଇ ସ୍ୱୟଂ ଦୂତୀ ଏଥିଲାଗି ଦୂତୀ କୃଷ୍ଣ ରାସ କରିଥିଲେ ଦିନଟେ। କେଉଁ ଜାଗାରେ, କାଁ ଦିନେ, କେତେବେଳେ, କେନ୍ ମାସ ଥିଲା, ହଁ। କେନ୍ ନକ୍ଷତ୍ର ତିଥି ଥିଲା, ହଁ। ଦୂତୀ କୃଷ୍ଣ ରାସ ଏଥିଲାଗି କରିଛନ୍। କୃଷ୍ଣଙ୍କ ଔରସରୁ କେତେଟା ପୁତ୍ର ପାଇଥିଲ ତୁମେ? ଦେଖୁଛୁ ମାମୁଁ, ଇ ପିଲାର କଥା ଶୁନି ଆଗୋ ସୁନିଆ। କାଁ ବଏଲା? ହେଥି ଲାଗି କହେସନ୍ ଗୋ ମାମୁ କଥାରେ। ହଁ। ଆଗୋ ଶୁଆ ପଞ୍ଜରୀରେ କଲେ କଟ, ଆର୍ ମାର୍ଜାରୀ ଦେଖିଲେ ପଢ଼େ କି ପାଠ ଗୋ, ମାର୍ଜାରୀ ଦେଖିଲେ ପଢ଼େ କି ପାଠ। ଏ ଶୁଆ ସାଙ୍ଗକୁ ଆମର କାହିଁ ହେଲୁ ଠିଆ, ଆର୍ ଶୁଆ ସାଙ୍ଗକୁ ଆମର କାହିଁ ହେଲୁ ଠିଆ। ସେପରି ଭାବନା ତୋର ଗୋ ନାଗର ଆମର, ସେପରି ଭାବନା ତୋର। ଇ ପିଲାର କାଁ ଇଜ୍ଜତ ମହତ ଅଛେ ଗୋ? ଏନ୍ତା ଏନ୍ତା କଥାବାର୍ତ୍ତା ମାନେ ପଚରାସନ୍। କାଁ ହେଲା, ମୋର ଇଜ୍ଜତ ମହତ ନାଇଁ ନ? କାଁ ତୁମର ଇଜ୍ଜତ ମହତ ଅଛେ ଗୋ? କାଁ ନାଇଁ ନ? ଅଛେ କାଁ ଗୋ? କେନ୍ତା ନାଇଁ ନ? ଆଗୋ ଫେରି ଯା ରେ ନାଗର। କାଁ ହେଲା ଯେ? ତୋର ତ ଜାତି କୁଲ ନାଇଁ ବନ ସଂସାର। ମୁଇଁ କାଁ ଅଞ୍ଜତିଆଟା ଗୋ? ହଏ, ମୁଇଁ ପରା ଅଞ୍ଜତିଆଟା। ମା ପରା କେନ୍ତା ମା ଯେ ତୁଇ ନି ହେଇଥିବୁ କହ। ଦେଖୁଛୁ, ଦେଖୁଛୁ। ଏତ୍କି ନିଶା ରାତି ଡାକିଦେଲା ଗୁଟେ ପିଲା ଯେ ତରସର ପଲେଇ ଆଇଛୁ। ଆଇ ନାଇଁ, 2 ଘଣ୍ଟିଆ ବେପାର ଚଲଲା, ଚଲଲା ନା ହେଲେ ଗେତର କେଲା ବୋଲି ପାରେ କହିଛେ। ହଁ। ନାଇଁ ଆଇତି। ମା ଗୋ, ଇତା ଦେখ ତ କେନ୍ତା ହଉଛେ ଦେଖ ତ। ମା କଲିଆ ଢୁସା। କାଁ ହେଲା? ତୋର ତ ଜାତି କୁଲ ନାଇଁ ବନ ଶଙ୍କର। ମୋର ଜାତ କୁଲ ନାଇଁ, କାଁ ହେଲା କହ? କହିବି ଯେ, ତୋର ତ ଜାତି କୁଲ ନାଇଁ ବନ ଶଙ୍କରରେ, ଫେରି ଯା ରେ ନାଗର, ହେ ମୋର ଫେରି ଯା ରେ ନାଗର, ଆଗୋ ଫେରି ଯା ରେ ନାଗର। ଆଗୋ ମଥୁରାରେ ଜନ୍ମ ହେଲୁ ରେ। ହଁ ତ। ହେ ଗୋପପୁରରେ ବଢ଼ିଲୁ ତୁଇ, ହେ ଗୋପପୁରରେ ବଢ଼ିଲୁ। ଦୁଃଖ, ଦୁଃଖ ଦେଖିଛେ ମା କଲିଆ ଢୁସା। ହଁ, ତତେ କିଏ କହୁଛେ ମା? ଆଗୋ ଯୁଡ଼େ ତୋର ମା ରେ, ଯୁଡ଼େ ତୋର ବୁଆ। I don't care for that. ବାବୁ, ଚାର୍ ଚାରଟା ମା ବୁଆ। ସାରେ ଗଲେ ବି ସାରେ ଫେନ୍ ବଚିଥିବେ। ତମେ ପଦେ ତମେଟା ଗୁଟେ ଯଦି ଖସରିଲା ବଏଲେ ସବୁ ଗଲା। ଗଲା। ନସାର ମା ବୁଆ ଥିଲା କାଁ ଦୁଃଖ ଦାଦରା ପଡୁଛେ। ସକାଳ ପାଇଲେ ତ ଆଗୋ ବଡ଼ମା, ପାନି ଟିକେ ଦେବୁ? ଆଗୋ ଖୁଡ଼ି, ଖିର୍ ଟିକେ ଦେବୁ? ସେ ତୋର ଘରକେ ଗଲା। ବୋଲି ମାଗି ଯାଚିକିରି ବିନ ମହତିଆ ଖାଉଛେ ଗୋ। ଅସତ୍ କହେଲା ବଲବୁ। ଆଜିକେ 1.5 ମାସ ହେଲାନ, ତାର ମା ବୁଆ ଗୁଟେ ବୋଲି ପିରା ପରା ଗୋ। ଠଟାଲେ ନାଇଁ ଯେ କାଁ କରି ରେ, ଭଟ୍ଟା ଜାଣା କିନ୍ଦରୁ ଥିବା ବଇନି। 1.5 ମାସ ହେଲାନ ମୁଇଁ ମୋର୍ ଘରେ ଆନିକି ରଖିଛେଁ, ଟିକେ ଟିକେ ଦଉଛେ, ଆର୍ ବଡ଼ ବଡ଼ କଥା କହୁଛେ। ଜାନି ଗୋ ମୋର୍ ପୁଟକି। ତମର ଘରେ 1.5 ମାସ ହେଲା ମୁଇଁ ଖାଉଛେ, ମୋର୍ ମନ ଜାନୁଛେ। କେନ୍ତା କାଣା କାଣା ଦଉଛେ ଖାଇବା? ଗୁଟେ ବଖରା ଖଟ୍। ହଁ। ଗୁଟେ ବଖରା ଘର୍, ହଁ। ଗୁଟେ ନ ଖଟ୍। ଗୁଟେ ନ ଖଟ୍। ଗୁଟେ ନ ଖଟ୍। କେନ୍ତା କରୁ? ଦୁଦି ଘରେ ତଲେ ଶୁଇଲେ ମୁଇଁ ଉପରେ ଶୁଉଛେ, ଆର୍ ଦୁଦି ଘରେ ଉପରେ ଶୁଇଲେ ମୁଇଁ ତଲେ ଶୁଉଛେ। ତୋର ଭାଇ। ମୋର୍ ଦେହ ମୁଡ଼ି ଚିଉଛେ, ମୁଇଁ କେନ୍ତା ଜାନୁଛେ ଯେ? ମୁଇଁ କେନ୍ତା ମାଉଜି ହେଇଥିମି କହ? ଯେ କାଁ କରି ଭଟ୍ଟା ଜାଣା କୁକୁର କିନ୍ଦରୁ ଥିବା ବୋଲିକିରି ଆନିକିରି ରଖିଛେଁ ଯେ, ବଡ଼ ବଡ଼ କଥା ହଉଛେ ମୋର୍ ଉପରେ ଡେରି ଡେରି। ଆଗୋ ଯୁଡ଼େ ତୋର ମା ରେ, ଯୁଡ଼େ ତୋର ବୁଆ, ହେ ଯୁଡ଼େ ତୋର ମା ରେ, ଯୁଡ଼େ ତୋର ବୁଆ। ଇ ଜାତି କୁଲ ନାଇଁ ବଂଶଙ୍କର, ତୋର ତ ଇଜ୍ଜତ ମାନ ନାଇଁ ବଂଶଙ୍କରରେ, ଫେରି ଯା ରେ ନାଗର, ଏ ମୋର ଫେରି ଯା ରେ ନାଗର, ଆଗୋ ଫେରି ଯା ରେ ନାଗର। ଆଗୋ ଦୂତୀ କୃଷ୍ଣ ରାସ ହେଲା। ବାବୁ, ବାବୁ, ଭଲ ବୁଝ। ଏକ୍ଚୁଆଲି ଦୂତୀ ବୁଝଉଛେ ବୋ। ହଁ, ମାନବାକେ ପଡ଼ବା। ବାବୁ ରେ, ହେଥିରୁ କହେସନ୍। ହଁ। କାହିଁ କାଚ, କାହିଁ ମଣି, କାହିଁ ଘୁଡ଼ା ମୁତ ପଇଡ଼ ପାନି, ବେଶ। କାହିଁ ଠିନ୍ ଠିନ୍, କାହିଁ ଠନ୍ ଠନ୍, ହଁ। କାହିଁ କମାଣ୍ଡର, କାହିଁ ଟ୍ରାକ୍ଟର, ହଁ। କାହିଁ ଆଶା ଦିଦି, I am doctor. ଏଇ ଡକ୍ଟର ରେ କାଁଟା ଉଦରାବୁ, ଆଶା ଦିଦି ନାଇଁ ହେଲେ ଆଜିକାଲି। ହଁ। ଖାଲି ହେ ଜରୁଆ ଠକୁଆ ପେସେଣ୍ଟ କେତେ ଦେଖବୁ, ମୁଖ୍ୟ ହେଲା ଡେଲିଭରି ପେସେଣ୍ଟ। ଆରେ ବାବୁ, ଏ